ສະບາຍດີຍາມເຊົ້າຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເດີຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມເດີພີ່ນ້ອງເອີຍ. ບ່າວບອຍຊິໄປຕະຫຼາດນັດຈ້າ ມີນັດກັນທີ່ຕະຫຼາດນັດພີ່ນ້ອງ. ໄປເດີນຕະຫຼາດນັດ ຊື້ຜັກຊື້ຫຍັງມາໄວ້ໃສ່ຕູ້ ຕຽມເຂົ້າຕຽມຂອງ ຂາຍກ໋ວຍຕຽວຄືເກົ່າຄືເດີມ ບ່າວບອຍພີ່ນ້ອງ. ຕື່ນມາເຊົ້ານີ້ອາກາດ ໂອ້ຍ ເຢັນແຮງພີ່ນ້ອງເອີຍ ບໍ່ມີລົມແຕ່ວ່າເຢັນແຮງເນາະ. ໄປກັບລຸງພອນຄືເກົ່າຄືເດີມພີ່ນ້ອງ. ສະບາຍດີພີ່ນ້ອງ ໄປຕະຫຼາດ ຕະຫຼາດນັດກັນຈ້າ. ໜາວ ໜາວພີ່ນ້ອງ ທາງພຸ້ນໜາວຢູ່ບໍ່? ເຢັນເນາະ ໜາວ ເຢັນອີ່ຫຼີເນາະ ແຕ່ລົມບໍ່ແຮງມັນຄືເຢັນ. ນອນຫຼາຍບໍ່ ບ່າວບອຍ ຕາບວມຊຶງເລີຍ ນອນຕັ້ງແຕ່ຫົວແລງ ກິນເຂົ້າແລງເສັດກໍນອນເລີຍ ອາກາດມັນໜາວເນາະ ນອນຫຼັບມ່ວນອີ່ຫຼີ. ໄປພີ່ນ້ອງ ຕາມປ້າບົວກັບລຸງພອນໄປຕະຫຼາດນັດໄປ. ສວຍແລ້ວມື້ນີ້ ສວຍເລີຍ ຈະເອົາໝົດແຫຼະ. ມາຮອດແລ້ວພີ່ນ້ອງ ໂອ້ຍ ເຢັນ ຂີ່ລົດມານຳທາງເຢັນແທ້ເຢັນວ່າພີ່ນ້ອງເອີຍ ອາກາດເຢັນເນາະ ບັດແຮງແຕ່ຂີ່ລົດໂຕ້ລົມມາ ບໍ່ແມ່ນຊິແຂງ. ໄປພີ່ນ້ອງ ໄປຍ່າງຕະຫຼາດຈ້າ. ໄດ້ລະ ຊີ້ນເສດ ໄປລະຈ້າ ໄປ ໜາວ ໜາວ ໜາວ. ຄືເອົາຫຼາຍຢ່າງແທ້ ຂະໜົມນີ້ໄປຊື້ມາໃຫ້. ຜັກພີ່ນ້ອງ ຫຼາຍອີ່ຫຼີເນາະ ກໍບອກວ່າຮ້ານຜັກ. ກຳຈັກບາດ ນີ້ເນາະ ຍາວໆນີ້ ກຳລະ 10 ບາດເດ້ ຢາກອ່ອມ. ແມ່ນແຫຼະ ຜັກອ່ອມ ຜັກອ່ອມເດ້ນະ ຜັກເດີ. ເອົາບໍ່ລະ? ເອົາເລີຍ ເຮັດແນວໃດ? ເອົາໂລດ ຖົງ ຈະອ່ອມບໍ່? ເອົາຜັກອ່ອມນຳ ກົບຂຽດເນາະ. ແມ່ນ ຊ້ອນຖົງ ໃສ່ຖົງຊ້ອນເອົາ. ມັນຂຶ້ນໄປເຍືອງໄດ້ຢູ່. ຜັກອ່ອມ ຜັກອ່ອມ ເປັນຈັກບາດລູກ? ທອນລູກຫຼານ ທອນໃຫ້ຍາຍ 60. ໂອ້ຍ ນັບແຕ່ເງິນໄດ້ເລີຍແທ້ນີ້. ແມ່ຄ້ານ້ອຍ ເອີ ຮຽນ ຮຽນ ເກັ່ງເດ້ ມາຂາຍ ຂາຍຮຽນໃໝ່ ມານັ່ງທອນເງິນ ເກັ່ງ ເກັ່ງ ເກັ່ງ. ເກັ່ງ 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 ມານັ່ງຂາຍ. ແລ້ວເຮົາກໍຍ່າງຂາຍ. ຍາມໃດເຂົາເອົາ. ທີ່ປາດຸກຢູ່ເມືອງເພັດ ອັນນັ້ນລາບ. ໂອ້ຍ ຜັກພີ່ນ້ອງ ຜັກນະຄອນກຳລັງ ຍ່າງນຳຫຼັງ. ໂອ້ຍ ຂອງຂາຍດີເດ້ນີ້ນະ. ເອົາເລາະໄປກ່ອນ ພາເພິ່ນເລາະສຸດ ເລາະ ເລາະ ຫົວໜ້າເລາະ ເຮົາຈັບໄດ້ບໍ່ໄດ້ ແຕ່ຫ້າມລອຍໄດ້. ອັນນີ້ໃຫຍ່ເນາະ ວ່າ ໂອ້ ເຈົ້າມາ ມາຫ່າງໆ ແລ້ວເປັນເງົາ ເປັນເງົາ ຈັບໄປໃຊ້ ໄປຊື້ໄປນຳເຈົ້າຫັ້ນນະ. ໂອ້ ດີເລີຍ ນານເປື່ອຍ. ອັນນີ້ກໍບໍ່ມີທາງເລີຍຊິເປື່ອຍ ແຂງປານນີ້. ແຕ່ຄົນຍັງແຂງເນາະ. ແຕ່ຄົນຍັງແຂງ. ໜາວ ເດ້ ໜາວນີ້ແຫຼະເນາະ. ອັນນີ້ເດ້ ບໍ່ເອົາບໍ່ນີ້? ເອົາກຳໜຶ່ງ 30 ບໍ່? ໃຊ່ເລີຍ ເຂົ້າຊອງ 5 ບາດເດ້ ເຂົ້າຊອງ. ເອີ ເອົາໃຫ້ຂ້ອຍແດ່ ອັນນີ້ຄື 30 ບໍ່ຂອງເຈົ້າຫະ? ເອີ 30 ເດ້ ເອົາອັນນີ້ 10. ເອີ ອັນນັ້ນ 10 40 ມາ 10 ບາດ. ໂອ້ຍ ໜາວເດີມື້ນີ້ເດີເນາະ. ຜັກອ່ອມ ຜັກອ່ອມຫັ້ນນະ. ເຂົາເຈົ້າເອີ້ນຜັກລວມບ້ານນັ້ນ. ສົ້ມຜັກກຽນ ສົ້ມຜັກກຽນ ສົ້ມຜັກກາດ ມີເບິດ. ເບິ່ງຫາໄດ້ຜັກຫຍັງ ຜັກກຽນ. ນັ້ນເດ້ ເຕັມຕາແລ້ວ. ຄົນສວຍໃຈດຳ ຄົນສວຍໃຈດຳ. ໂອ້ຍ ຄົນສວຍໃຈດຳເວົ້າແຮງໄປ. ໄດ້ກົບສາມຖົງ ໄດ້ເຈ້ຍຫ້າຖົງເທົ່ານັ້ນ. ໂອ້ຍ ໄປລຸກໄປຂ້ານທາງໃດ? ເຫັດນາງຟ້າ. ມາ ມາ. ໂອ້ ຍັງໄກໆຢູ່ເດ້ພີ່ນ້ອງ. ໂອ້ ມັນໜາວ ແຮງນີ້ແລ້ວຈະຫຼົງຫັ້ນນະ. ນີ້ໝາກຖົ່ວ. ໂອ້ ໄດ້ເລີຍເດ້. ໂອ້ ໄດ້ເລີຍເດ້ ຍັງໄກໆເນາະ. ໄກໆ ຈ້ະ. ຜູ້ຂາຍຫຼາຍຢູ່. ອັນນີ້ໄດ້ມາຕົກ ຢູ່ໃນເຮືອນເດ້ ກໍໄດ້ກິນນຳກໍບໍ່ທັນ. ໂອ້ຍ ເພີຊື້ເອົາ. ເມື່ອຍຫົດບໍ່? ເຄືອຫຼາຍຂະໜາດເນາະ. ດົກກະດົກ. ເຖິງຍາມເພິ່ນອອກແລ້ວ. ຊື້ຫອມເດີ ຜັກກາດເດີ 10 ບາດ 10 ບາດ. ບອກຄົນສວຍກໍມີຊື້ເນາະ. ໂອ້ຍ ຄົນສວຍໃຈດຳເອີຍ ຈະແມ່ນຊາດໃດ ແນວນີ້ແຮງມີຊື້ ເວົ້າຕົວເອງກໍເປັນ ປ່ຽນໃໝ່ເດີ ບາດນີ້ມີເວົ້າຄົນສວຍໃຈດຳດອກ. ລາວຮ້ອງນຳຄົນ ເຮັດຈັ່ງໃດຊັ້ນ ມັນບໍ່ມີແນວຊິຊື້ຊ່ອຍ. ນີ້ເຫັນຜັກຫອມລາວງາມຂະໜາດ. ຫອມບົວ ຊື້ມາໄວ້ບໍ່ເປັນຕາເປື່ອຍງ່າຍເນາະ. ເອີ ຄັນເຮົາບໍ່ຮອດ ມັນບໍ່ເປື່ອຍງ່າຍ. ກຳເທົ່າໃດ? ກຳ 10 ບາດ. ເອົາສອງກຳ ງາມກະດອກກະເດ. ເພື່ອຢາກອ້ອມຢາກແກງ ເພື່ອຢາກລາບຢາກກ້ອຍ ຊື້ມາໄວ້ພີ່ນ້ອງເອີຍ. ກິນບໍ່ສົ້ມນີ້? ບໍ່ ບໍ່ຢາກແລ້ວບໍ່? ບໍ່ເອົາແລ້ວ ເຈັບທ້ອງແລ້ວ ກິນຫຼາຍແລ້ວ. ເກົ່າ ເທື່ອໜ້າເທື່ອໃໝ່ກ່ອນ. ຜັກຊີເຈົ້າງາມ. ຜັກຊີ ເອົາມາໃໝ່ກ່ອນ ຂ້ອຍເຫັນຜັກຊີງາມ. ອັນນີ້ໄດ້ເຈົ້າຂາຍເທົ່າໃດ? ອັນນີ້ 5 ບາດ. ອັນນີ້ໄດ້ແກ້ວ ມັນກໍເປັນອັນນີ້ ເບິດໃຫ້ຊາວບ້ານເນາະ. ເອີ ເອົາຊະ ເອົາມືກັນໄວ້ກ່ອນ. ເບິດເດ້ ເອົາເບິດນີ້ເນາະ ໃຫ້ເບິດເນາະ. 20 ບາດນີ້ໃຫ້ເບິດ. ໂອ້ ແມ່ຄ້າເພິ່ນໃຈດີເດ້ພີ່ນ້ອງ. ເອົ້າເນາະ ທັງແຈກທັງແຖມ ໃຫ້ຈົນເບິດ ທັງແຈກທັງແຖມ ໃຫ້ເບິດ. ອັນນີ້ຂອງເຈົ້າເດ້. ຂອບຄຸນມາກໆ ຄັບ. ອັນນີ້ຄືຊ່ອຍຫຼາຍໆ. ເອີ 40 ບາດ 40 ບາດ. ຫຼຽນໄດ້ບັດນີ້ເດີ ຫຼຽນກໍເອົານະ ຫຼຽນແຮ່ງທອນງ່າຍເນາະ. ເອີ ວ່ານັ້ນນະ ວ່າມາແຕກເຂົາເຈົ້າຢູ່ຫັ້ນ. ແມ່ນ ເດ້ ຂອບໃຈເດີ ຂອບໃຈເດີ. ກໍເວົ້າແຕ່ຢູ່ເຮືອນແລ້ວວ່າຊິມາຊື້ຜັກ ກໍຊື້ແຕ່ຜັກເດ້. ເຕັມຕາເລີຍພີ່ນ້ອງ. ເອີ ເຕັມຕາແຫຼະ. ມາຊື້ຜັກໂດຍສະເພາະ. ຜັກອີ່ຫຍັງອີກ? ຜັກເສີມ ຜູ້ໃດມີ. ໂອ້ ເລາະໄປທາງໜ້າ ໄປເລື້ອຍໆ. ນີ້ຜັກເສີມ. ຊື້ຜັກເສີມກ່ອນ. ຊື້ໄດ້ເຊັ່ນໄດ້ຢູ່ແລ້ວ. ອັນນັ້ນຄືອັນແບບຕັດ ເອີ ແບບຕັດ ແບບຕັດ 10 ບາດເດີເດີ. 10 ບາດບໍ່ນີ້ນະ? ແມ່ນໆ. ໃຊ້ຮ້ານທາງນັ້ນຄືວ່າຂາຍ 5 ບາດໜຶ່ງ. ອັນເຮົາຍັງຊື້ເພິ່ນຢູ່ ຍັງຊື້ເພິ່ນຢູ່ຫັ້ນນະ. ໃຈເຢັນໆໄວ້ກ່ອນເນາະ ເຂົາຢູ່ບ້ານ ມີທອງເມື່ອໃດເກີດແຕ່ງໃຫ້ບອກຢູ່. ເຈົ້າຄືເຮັດເປັນຕາແພງແທ້ໜ້ອຍດຽວ ມັນ 10 ບາດ. ເອີ ກໍເປັນເບິ່ງໜ້ອຍໜຶ່ງ ເບິ່ງໜ້ອຍໜຶ່ງ. ມີຮອດ 10 ບາດ ຊື້ລາວຢູ່ 20 ບາດ ຊື້ລາວຢູ່ກ່ອນ. ຊື້ກໍໄດ້ພີ່ນ້ອງ ບໍ່ໄດ້ເຮັດໄຮ່ນາ ອາໄສຂໍເພິ່ນນີ້ລະ ຢູ່ກິນເອົາຜັກແລ້ວກິນໄດ້ເບິ່ງເດີ. ໂອ້ຍ ຂ້ອຍບໍ່ເຮັດ ຂ້ອຍກໍຍັງຫາຄືກັນນະນີ້ແມ່ນ. ຜັກແລ້ວກິນໄດ້ກິນ ຂໍຜູ້ຜູ້ນີ້ມື້ນີ້ກິນຍັງວ່າດີຢູ່ນະ. ນ້ຳເຢັນບໍ່ ນ້ຳເຢັນ ນ້ຳເຢັນ ຈະໄປຫາໝໍ ເລາະໄປທາງໃດ? ຜັກປັງ ເດ້ ຜັກປັງ. ໂອ້ ບໍ່ ນັກກະຍັງ ຜັກປັງໃຫຍ່ພີ່ນ້ອງ. ຜັກສ່ວນຫຼາຍເພິ່ນປູກເອງພີ່ນ້ອງ. ແມ່ນ ໂອ້ຍ ແດດຂຶ້ນຂະໜາດພີ່ນ້ອງເອີຍ. ອາກາດແຫ້ງ ເອົາກໍກຳໜຶ່ງກໍກຳໜຶ່ງ. ເລີ່ມບໍ່ເຫັນຮຸ່ງແລ້ວ ແດດກະດອກແລ້ວ. ແດດສ່ອງ. ແດດສ່ອງຕາ. ອາກາດແຫ້ງ ກຳເທົ່າໃດແມ່ຄ້າ? 5 ບາດ. ມີຢູ່ກຳໜຶ່ງ. ເອົາຜັກກາດແຫ້ງມາໄວ້ໃສ່ຕູ້ໃສ່ ຍາຍເຂົາໂລດນະ ມາເອົາເລີຍ. ແຊບໃດ ມາໃສ່ຕູ້ໄວ້. ມາໃສ່ຕູ້ໃຫ້ເພິ່ນເຫຼືອງກ່ອນບໍ່? ຍາມເຮົາບໍ່ໄດ້ມາຊື້ ເຮົາກໍຊອກໃນຕູ້. ເລາະອວຍພີ່ນ້ອງ. ເລາະອວຍກັບແລ້ວ ປ້າບົວກໍແດດເນາະ. ບໍ່ ມັນບໍ່ໄດ້ຫຼາຍ ມັນໄດ້ອີກ. ບໍ່ມີ. ຊື້ໝາກນາວມາໄວ້ເນາະ. 10 ບາດເໝືອນເດີມ. ໂອ້ ເປັນຫວັດເດ້ພີ່ນ້ອງ ຂໍໂທດຂໍອະໄພເດີ. ໂລເທົ່າໃດນີ້ໝາກນາວນີ້? ໂລໝາກນາວນະ. ໂດຍ. ມັນມີໂລໜຶ່ງ 30 ບາດ ແລ້ວກໍຖົງ 20 ບາດ. ອັນນີ້ປະມານວ່າໂລໄດ້ນີ້ເນາະ. ຖົງລະ 20. ເອົາມາໄວ້ ຍາມຢາກໄດ້ມັນກໍງ່າຍ. ວ່າມັນແຊບສ່ຳໃດ. ໝາກນາວນີ້ຄືໜ່ວຍໃຫຍ່. ໝາກນາວເພິ່ນເກັບໃນຕົ້ນເພິ່ນເດ້ນີ້. 20 ບາດເນາະ ຕົງນີ້ເນາະ. ນີ້ຈະຊາແລ້ວກໍຈະຂາຍຢູ່. ເອົາລູກ ນີ້ປາກະຈອກ ໄດ້ ໄດ້ຍັງ ໄດ້ຕູ້ໜຶ່ງ ຈະພັກກັນນັ້ນແລ້ວ ໄປຕູ້ໝົດແລ້ວ ຍັງພັກໜຶ່ງ ໄປຕູ້ ຍັງໄປພັກຫ້ຳ ໄດ້ເດ້. ເບິ່ງປາດຸກ. ເອີ ປາດຸກ ທາງໜ້າພຸ້ນເດ້ ບໍ່ມີບໍ່? ທາງໜ້າ. ນີ້ເດ້ ໂຕບໍ່ໃຫຍ່ເນາະມື້ນີ້ເນາະ. ເອົາໂຄ້ຍນີ້ລະ. ໂອ້ຍ ມີຄົນເອົາແລ້ວ. ອັນນີ້ຂອງເຈົ້ານີ້ ໂຕນີ້. ເທົ່າໃດນີ້ນະ? 20 ບາດ 20 ບາດ. ຈະເອົາໂຕນີ້ບໍ່? ເອົາເມືອແລ້ວເດີ ມັນໂຕບໍ່ໃຫຍ່ຕິ. ເລືອກເອົາເລີຍ. ເດ້ ມັນເບິດເທົ່ານີ້. ເດ້ ໂຕໃຫຍ່. ເບິ່ງດູ ສອງໂຕບໍ່? ເດ້ ໂຕໃຫຍ່ບໍ່? ມັນຜັດຫັ້ນເດ້. ຜັດເຜັດຕ້ອງລຸ້ນນີ້. ລຸ້ນ ຕັກເອົາບໍ່? ຊື້ດູຄ່ະ. ອັນນັ້ນເດ້ ເອົາໂລດ ໂຕໃຫຍ່ໆນັ້ນແຫຼະ. ເຄິ່ງໂລ. ເອົາໂລ. ເຄິ່ງໂລບໍ່? ນີ້ມັນມາຕົວນ້ອຍຕົວນ້ອຍ. ຕື່ມ ເອົາໄປລົງໜອງແລ້ວ. ຕື່ມໃຫ້ອັນນີ້ 10 ບາດ. ເຈົ້າເຄິ່ງໂລບໍ່? ລົງໜອງ. ໄປພີ່ນ້ອງ ກັບ. ມີນ້ຳຜັກແລ້ວເນາະ. ອັນນີ້ເພິ່ນ ອັນນີ້ຕິບເຂົ້າ ອັນນ້ອຍລະ 120. ອັນນີ້ນະ 170. ອັນນີ້ຍັງບໍ່ໄດ້ເອົາອອກເບິດ. ເຈົ້າ 170. ເອົາໄວ້ໃຫ້ອັນນີ້ກ່ອນ. ອັນນັ້ນ ບໍ່ ອັນນັ້ນລະ ທ່ານເຮົາບໍ່ທັນໄດ້ບອກແມ່. ກັບແລ້ວພີ່ນ້ອງ. ໂອ້ ຮ້ານເສື້ອຜ້າເຮີ້ຍ ມີແຕ່ໂຕງາມໆ. ໜາວກໍຊຸດກັນໜາວມາແລ້ວ. ແຕ່ຂາຍດີທີ່ສຸດກະດາວເນາະ. ໄດ້ແຕ່ຜັກອ້ອຍຕ້ອຍມື້ນີ້. ມີແຕ່ຜັກລ້ວນໆ. ຈັດໃໝ່ ພະຍາພອນ. ໃຫ້ລຸງພອນຈັດໃໝ່ກ່ອນ. ຜັກເອົາມາໃສ່ຕູ້ໄວ້ພີ່ນ້ອງ. ໜາວ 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 ມື້ນີ້ໜາວແຮງພີ່ນ້ອງເອີຍ. ອາກາດເຢັນ ເຢັນກວ່າວານນີ້ອີກ. ໂອ້ຍ ໂອ້ ຄົນກໍຄຶກຄັກດີຂະໜາດພີ່ນ້ອງ. ໂອ້ ຕະຫຼາດນັດນາຍູງເດີພີ່ນ້ອງ. ປ້າບົວມາປະຈຳ ເພາະວ່າບ້ານເຈຊີນັ້ນມັນແມ່ຄ້າບໍ່ຄ່ອຍຫຼາຍປານນີ້ຫັ້ນເດ້ພີ່ນ້ອງ. ສ່ວນຫຼາຍຢູ່ນີ້ ເພິ່ນເອົາຜັກໃນສວນເພິ່ນມາຂາຍເອງ ມັນກໍຊິສົດແດ່. ເອີ ໃສ່ລວມກັນ. ໝາກນາວເອົາລົງກົ້ນກະຕ່າ ໝາກນາວນະ. ໂອ້ ໃຫ້ລຸງພອນລາວນັ່ງຈັດ ຊື້ຜັກເມືອໄວ້. ພີ່ນ້ອງເອີຍ ຄືກາກ ຄືກາກ ກະຈັ່ງເມືອຫາເຮັດວຽກຢູ່ເຮືອນຢູ່ຊານຕໍ່ເນາະ ໄປເນາະ. ໄປ ໄດ້ສະບຽງອາຫານແລ້ວ ທັງຂາຍທັງເອົາໄວ້ກິນເອງຫັ້ນແຫຼະພີ່ນ້ອງ. ປ້າບົວກໍໄດ້ ເພາະວ່າຊື້ຕະຫຼາດນ້ອຍເພິ່ນກໍມັນ ຢ່າງທີ່ພີ່ນ້ອງເຫັນນັ້ນແຫຼະ ມັນບາງເທື່ອມັນກໍຊື້ໄດ້ມື້ໜຶ່ງມັນກໍເປື່ອຍແຫຼະ ຜັກຫຍ້າກໍໄດ້. ໄປ ອວຍອອກໄປ ອຳລາພາຈາກແລ້ວຈ້ະພີ່ນ້ອງ. ພົບພໍ້ກັນຄລິບໜ້າຈ້ະ. ພົບພໍ້ກັບປ້າບົວ ແລະ ລຸງພອນໃນຄລິບໜ້າເດີຈ້ະພີ່ນ້ອງເດີ. ຄລິບໜ້າປ້າບົວຊິຕອບຄອມເມັນ FC ທ່ານໜຶ່ງເດີພີ່ນ້ອງເດີ. ມາຟັງປ້າບົວໃນຄລິບໜ້າເດີ ປ້າບົວຊິຕອບໃຫ້ຟັງ. ມີຄອມເມັນໜຶ່ງຕຳໃຈປ້າບົວແຮງໆ ແຕ່ປ້າບົວບໍ່ທັນເວົ້າຫຍັງດອກ ເພາະວ່າຊ່ວງນີ້ຂໍທຳມາຫາກິນກ່ອນພີ່ນ້ອງ. ຄລິບໜ້າປ້າບົວຊິມາເວົ້າໃຫ້ຟັງເດີ ເລື່ອງຄອມເມັນ. ໄປແລ້ວຈ້ະ ພົບພໍ້ຄລິບໜ້າຈ້ະພີ່ນ້ອງ. ສະບາຍດີ ສະບາຍດີ.